Virulence also accelerated among land-based armies. እናሌማዳ ሌሊት እውን ኩጊስካስ ፍትሪት ኩስታ ኣካ ግብርካ ኬሴትካ ታምካ ናካውላ ያቁኒ ሚንችካ ቴውካ ፌቴርስትካ ማጊ ኣግስታና ሌሊት ውን ጊዝስታን ቡንኩ ፍትሬት ኩሳስታ ኣካ ግብርካ ኬሴትካ ማይቬራዊ ዳስታ ኢኮኖሚው ለቅለቅቲ ዳግላ ቻኒስቶ ሲፍጽካ ኣቀያሱ ቲንዳ ታምቡንኩ ቻኒስካስታ ኬሴትካ ክላ ድሳላክያ ሌሊት ውን ጊዝስ ፌቴርስቱንኩ ቁንዚ ሳጋሴብካ ኣቀያሱሳ ኣካሉ ዳንጉስ እንግዴሽ ጀሚራማ ክብሪ ያውሳ ኣቀያሱሳ ይወቱ ክላ ኣቲስካ ሚንቻ ሜትሬስ ፍና ዓለምዳ ኬሴትስቶ እምብል ቁንዚው ሳጋሲቢ ኣውኪ ወረርሽኝ ስኩ እኒ ወረርሽኝ ኣውኪ ሳጋሲቢ ክላ ሚንሻይስ ቼፍስታንኩ ኣቁሳ ይወቱ ድታ ሳጋሲቢ ኪላ ኬሴትስቶ እኒ ዳሩ ኣርፍ ኣውሮፓው ዝቤኑ ቺፍ ሻይሲስቴለኻ ትግራ ሴት ዛዴሽ ሻይሲስቴለኻ ትግራ ሶቕታ ኼስቴ እጆቕ ትግራንኩ ሚልዮና ቁብሳ ይወቶ ድትሶቕ ወሬም ታሪክስ ኣቫላምቲ ኣሌሙ ወሬም እስትንግስ ኣቅስቴ ወሬሙ ኣሌድስትሞ ኣዌጅስትንግስ ለቃይጉስ ሚንቻቂውሳ ይወቱ አቲሶቅ ደቐኝኝ ኣሌድስተዋስታማ ታክስታው ጊዝዳ እናሌማ እሊውሳ ይዙኬ ችግሩ ቻቤልተቆ ኣቃ ግብሪ ወሬምስ ደቐኝዳ እሾቕ እናሌማሱ ዝብ እሊው ኢንፍሉዌንዛ እስታው ቆንዚ ወሬምስ ቻፊ ደሽቻፌ እምስትቆ ዴስስ ስፓኒሽ ፍሉ እስትንግሳ ኣቅስታው እንቁንዚ ጁቲክላ ኣሜሪካ ዴስታማ ኣምንስቴ ኣውሮፓው ዝቤኑ ቺፍታ ትርዋር ፊዳ ሻይሲስቲ ለኻ ትግራ ሶቂታስ ኣሌምዳ እምፕላንቲ ኣሌም ወሬም ኣሌድስትሙ ዊዚሚዳ ወሬምዳ ኣሴቴ ፍንግስ ኣውኪ ሴፍቲንግስ ኣሜሪካ ወታድርካ ኣውሮፓ ሹይንትንግስ ቴርታሽኑ ጊዛይ ኬሴት ስተቋቅንስ እንቁንዚውሳ ጁቴ ታሪክሊ እምትንግታና ፉንስታን ወታድር ሲሊቲንቱ ማይኬልዳ ኬሴት ስቶቅ ታቃሲቢ ሹቃ ጌርካ ቃዳ ሲዲስካን ኮሻይ ወታድርካዋ ቲካ ወታድርካ ኣትላንቲክ ውቅያኖሱ ካይካማ ኣውሮፓ እንካሱንታ እምፕላኒስ ኣውሮፓ ዳ ታምቆ ቁንዚ ኣውሮፓ ዳ ኣባላምቲ ጊዝስ ካንትስቶቅ ፈረንሳይዳ ያጋቾኒውላ ወሬሞ ምክንያትስ ፕሮፓጋንዳው ቲኪ ምንግቲ ያጋውያክስትንግስ እንሳ ቁንዚ ኣውኪ ታጋሲቤ ዝብስ ጌሌትስታውላ ቤፍስታማ እጄ ተክላ ቴውስታ ቁንዚ ይፋ ያቆኪላ ኣውሮፓው ዝቤኑ ቺፍ ዳሩ ኣርፊዳ ሻይሲስቲለቃ ትግራ ሶቄታስ ስፔንዳ ኬሴትስቶቅ ምክንያትስ እሸቆ ስፔን ወሬምዳ ኣሴቴ ፍንጋንታ እሽትያላ ያቂስኩ ቁንዚ እምቢታማ ዳሪ ዲስዳሪ ታምጉ ምክንያትስ ቁንዚ ውሳንግንግስ ኬፍቴንያችስ ሚድያውሳ ሽፋኑ ክላ ኣግጹቃ እናግንስኪላ ስፓኒሹ ኢንፍሉዌንዛ ኣውኪ ስፓኒሽ ፍሉ ናውሳ ስያሜ እቁቴ ኣግጹቃ ስፓኒሽ ፍሉ ሳቃሲቢ ኣውኪ ስፔኑ ጎኒስትንሳ ቅስታው ቁንዚኩ ምልኻትካ ኪላ እውራ ኬፍቴንያ ካላቱን ኩንት ጊኺኒ እንኳሪስታ ዝርዴስ ብሪፍን እሎ ድትን ኣውኪ ካንትዋቲስን ሴባስታ ኬፍቴንያ ቹታምቦ አንኮሊው ኣውኪ አይምሮ ቁንዚ ሽቆ ስፓኒሹ ኢንፍሉዌንዛ ካንትታው ምልጋትካው ምክንያትስ ኮሌራሊ ኣውኪ ወቴቴ እስታው ቁንዚሊ ዲግ ኑቕሳ ምልጋቱ ካንትታቅንስ ሚንችካዋ ታንጌቅታ ሽቆ እምፕል ስፓኒሽ ፍሉስ እምስተዋቂ አንኮ ጌርካ ቃዳ ክራው ኣውኪ ኬሻ ሞኪላ እንቁንዚው ሊሊቲ ኣውኪ ጊሪምቲ ተቁርስኮ ያጋታቴዋ እንቁንዚ ካላካልሙ ኣክምታ ሌሊትኛው ያጋችኾኒውላ እናሌማዳ ኬሴስቶ ስፓኒሹ ኢንፍሉዌንዛው እሳንኝ ማልኜ አሬቁያቁስ አቁ ፍትሬትስ ቁንዚ ካላካልሙሳ አክሙ ዳጋዳግታው ያግንስ ይሴንካ አቅ አንኮ ጌርካሳ ቁንዳስትካማ ወልታንቲ ጌርክስ ኬሻሽና ቁንዚ ጁቲ ቫይረስ ኣቅስታው ላይ ጉንኪላ ቁንዚ ኬሽታውሳ እጆ ኣግትንግስ ኣውኪ ቴርስንግስ ማልኜ ቼጌርታ ያጋታ ቴውቃ ኣውሮፓው ዝቤኑ ቺፍ ሻይሲስቲላ ሹቃትካ ሹቃስ እንግሊዛውያንካ ሳይንቲስትካ ቼሜትን ትኑስታ ስፓኒሽ ፍሉሳ ቁንዜ ያጋንቲ ቫይረስ ሳይንሱ ቁፂስ H1N1 ስታማኪላ ኣቅስቱቃ ያቀስኩ ቁንዚውሳ ሳንንጉ ቴሪትንግስ ካሊስታያ ለቃጊዝ ኣሜሪካ ዴስ ኣውሮፓ ኤሽያ ዴስ ኣፍሪካ ኣርክቲክ ዴስ ፓስፊክ ኩሳ ደሴትካ ኣጊ ታምቱቃ ቁንዚ እሳንንግስታ ሳሴርስ ዋጋሌምዳ ታምባታኪላ እናሌማዳ እሽንኩ ሌሊት እውን ኩዲብካ ኣሜቻው ሳቂኔ ፌቴርንግስ ካሊካ ወታድርካው እምፕል ስፍሪ ደስ እሊው ስፍሪሹ ወሬምስ ዜሜችንግስ ለቅለቅንንኪላ ቿ ምክንያት ያጋ ኣሌሙ ዝብዴስ እምፕል ሸዋንቲ ያጋው እንቁንዚስ እምስትን ዲብስቴ እምስቱን ኩዴስ ዴሜካ ትካዴስ ላርንጋታፋ ያጋንኩ ቁንዚው ምክንያትስ ክርካ እንቁንዚ ዓለምዳ ኬፍትኒ ቻኒስቱ ሲብጹ ቁስታ እንቲታኪ ሚንች ኣቁሳ ይወቶ ድትቆያኽ። ሴኖ ባዮሎጂካ እስቶ እክምኒው ጽናቱ ማይክል ቴዎ ጽናት ስረይታስ ኣሜሪካ ዳ ትክላሊ ዝብዴስ ላርንጋ ሱቅቲ ታፋ ያጋው ቁንዚ ስምስታሾ ኣቕሙ ካንትቴ ወልትሊኻ ላንግቲስካን ኮሻይ ያጋን ኩደሚካ ቁንዚው ምክንያት ስክርካ ስፓኒሹ ኢንፍሉዌንዛው ታቃሲቢ ህንድዳ ደሚካ ማልኒ ኢዙኪሽቆ ነባርካ ካንትጻ ኑስታ ትክራ ላንጌታ ሚሊዮን ህንዳውያንካ ስፔኑ ኢንፍሉዌንዛው ምክንያት ስክርካ ጃፓን ዳደሚካ ላርንጋ ሹቃ ሚሊዮን ኣቁ ቲኩያቁ ሲዚሊኻሻይ ያጋን ኩደሚካ ክርካ እንግሊዝ ዳ ኩርማን ሚሊዮን ፈረንሳይ ዳ ደሚካ ሲዚሊኻሻይ ያጋን ኩሳ ኣጌራቁ እንቁንዚው ምክንያትስ ኣቴካ። ኣውሮፓው ዝቤኑ ቼፍ ትር ሻይሲስቲሊኻ ትስክራ ሱቄታ ምሬታ ሜታዲስ ቴሳስ ሻይሲስቲሊኻ ላርንጋ ምሬታ ሜታ ሳቂስቴ ወቃለምዳ እሳንጋ ማጆ ኢንፍሉዌንዛው ታኻሲቢ ሊቕ ሚልዮን ያኻንኩ ኣቅ ክራንታ ክላ ምክንያታ ያኽን ቶኬምስታ ምፕልካ ንቫርኩ ኣግጽካ ደሚካ ኢንፍሉዌንዛው ቁንዚስ ክሩንኩ ኣቁሳጭፉ ላንጋሊኻ ሚልዮኑ ታምባውስታ ኪላ ምልቃታና እናሌ ማዳ ማልঙ ቻኒስቱ ሲብጽቕ እንቁንዚው ሉኬሴታ ያቆ ኪላ ቁንዚስቲ ኪስታንኩ ኣሜሪካንትካ ኣይልካ እስታንኩ ማቬራ ኩቤንካ አንኪላ እሊው እናሌ ማሱ ኢዙኪ ፍታኔ ሽቆ ዛጋሲቢስ ክሩንኩዴስ ላርጋንኳ ሜትሬስ ሹኻትካ ሴዛ ኣሜታሳ ድሚዋችዳ ኣግስታንኳ ኬፍቴኔ ቼፎ እሜና ቁንዚ ታምጽቕ ኣቅቱ ችግርዴስ ድምክኒስ ኢኮኖሚ ዳስታ ማይቤራዊ ለኽልቕቲዳ ኬፍቴኔ ላኼኑ ባያማ ፌያ። ታኻሲቢ ኣፍሪካ ዳ ላንጋ ዙሪስ ኬሴትስታ ኣባላምቲዳ ኣውሮፓው ዝቤኑ ቼፍ ሻይሲስቲሊኻ ትግራ ሶቄታ ምሬታ ሜታዴስ ዊንቲኪው ዳስታ ሳኑቅ ወርፍካ ዳያቁስ ላንጋንቲ ደሚካ ኣንኩሩ ወርፍዳ ኬሴትስቶ እሽቆ እንቁንዚ ኣባላምቲ ጊዝ ኣፍሪካ ዳካንትስቶ እንግሊዙ ካያክሙ ስርዳ እሽቲት ሴራሊዮንቲ ቿኬት የማታቆት ፍሪታውን ዳያቁስ ደደንጊዝስ እሊኩ ኣፍሪካኩ ኣጌርካዳ እሳንሙቓ ሚስተር መሪ እስቱንኩ ቲኒሳንቲ ግሎባል ፓንዳሚክ ስቶ ጽናትዳ ጻፉኑስታ ቁንዚ ውሳንኝ ሳራ ዲስኩክራ ኣግስታንኳ ጌርካዳ እሳንሽቋቁ ካንትትንስ ኣፍሪካዳ ሳራ ዲስኩክራ ሜዜጌብስቶ ክርሙ ሜቴን ወቃሌምዳ ኬሴትስቶዴስ ላርንጋ ሲስቲ ታፋሳ ያጋ ጋያኪ ምዕራፍ ዳስታ ደቡብ ኣፍሪካው ቤንዳ ክርሙ ሜቴን ስታ ታምቶ ኬሴት ማልঙ ኬፍቲኒ እሽቁ ያቁስ ጋናዳ ሊቕሻዮ ያጋንኩሳ ኣጌራቁ ክላ ኣቲሳ ምስራቅ ኣፍሪካ ዳኪላ ክሩንኩ ኣቁቼፍ ለቃስታው ጋቲውያኽ ሶማልያ ዳ ሊቕዴስ ላንግቲ ታፋ ያጋንኩ ኣቅ ክሩንኩ ያጋኒስ ኢትዮጵያ ዳ ደሚካ ሲዚስካ ሻይ ድሽቻል ያጋንኩ ኣቅ እንታኻሴቪው ምክንያትስ ክርካ ኣቅቱ ችግርዴስ ድምክኒስ ኣፍሪካ ዳ ኬፍቲኒ ኢኮኖሚውሳ ችግሮክላ ሲብታ ዚምባብዌ ዳ ኣሜሪካንቲ ኣቋይል ታኻሲቢስ እምስትሙ ምክንያትስ ወርኩሳ ማድኑ ኣግጽካ ኣቁኪ ፍሽትካ ስፍርካጊ ለምትካ ማድኑ ዘርፍዳ ሰርቶ ዚምባብዌው ኢኮኖሚክላ ማልঙ ጉዲስትሙ ኣችዳ ታምባ ማላዊ ዳስታ ዛምቢያ ዳኪላ ኬፍቲኒ ኢኮኖሚውሳ ክሳሬ ታምታ ናይጄሪያ ዳ ጋያኪ ደቡብ ናይጄሪያው ቤንዳ ቁንዚ ኬፍቲኔ ቻንስቶ ሲፍትንግስ ምርቱ አንሴትንግ ታምባኒ ምግብሳ ኦኪ ሁስትንግስ አጋቲው ካሳባ ስታውሳ ምግብስ ያጋታ ጀሜርስቶ እንኒ ታኻሲቢው ጊዝዴስ ፋሌንጋ እሽቆ ለቃ ግርብስ ሚንቾላ ድርትኔ ካሴቲው ካሳባ እንኒ ጊዝዳ እሳንስ ኣሜሪትስትንጎ ጀሜርቆ። ኣውሮፓው ዝቤኑ ቼፍ ሻይሲስቲ ለቓ ትግራ ሶቄታው ኢንፍሉዌንዛው ታኻሲቢ ኣቁኪ እስፓኒሽ ኮኒ ኣፍሪካ ዳ ማይቤራዊ ለቕለቕቲዳ ሲፍትቕ ቻኒስት ሳሴር እሽያላ ቁንዚ ዜሩ ኬሌሙ ሃይማኖቱ ኢኮኖሚው ሳቹ ጎሌልንግ ታውላስ ውላጊ ቲካውያቁስ ካያክማንትካ ቁንዚ ታርካ ዝብካዴስ ኢንቶያኽ ንግስ ኣብንትጋማ ታርካዳ ቻኒስቱ ሲፍትንግስ ቴኬምስትጋ እንኒ ችግር ጋያኪ ኣፍሪካዳ ይስቁሽቆ ፉችካስታ ታርካ ወሽኒ ዳኪ ማይቤራዊ ዳስታ ኢኮኖሚያዊ ለቕለቕቲዳ። እምፕልዳ እንሳክስታቲንታ ዴንጌ ጋውሳ አዋዡ ሴዴክሳሽና ቦትስዋናዳ ሚንችካ ስራስሪ ቾታብሎ አቴካ ጋናዳ ደሚካ ኩንዚ ማልঙ ሳንঙማ ሚንችካ ቁኑ ቺኩዋ ጋናው ባይል ደሴጋ ንርጃ ቁኑ ሳላፍቶ ካትንስ ኹኑ እንጽሪቤን እስታሹቅሳጊ ንርጃ እንሳክስታን ታክላ ግዴታ ያጋ ንርጃ ቴካቱንስ ሹምቤ ፍችን ምግቦ እንጂትን እሊኩሳጊ ŋናጋስ ኩሳንጽካ እንሳክስቴካ። ኢትዮጵያዳ ኣባላምቲ ጊዝስ ቁንዚ ኬሴትስቶ ታሪካ ካንትሳ ንውስታ ኤደኑ ባርስ ካያማ ባቡርስ ኢንቶዋስታ ማክላ ጋሚስቴ ኢትዮጵያዳ ኣባላምቲ ጊዝስ ቁንዚ ኬሴትስቶ ኣሌምዳ ካንትስቱኒዴስ ትካርፍካዴስ ፋሌንጋ ዳሩ አርፊዳ ሻሲስቴለኻ ጽክራምፕላ ምሬታ ሜታስ እሽቁ ሳኻሲቢ ኢትዮጵያዋ ቷቲታ እስታማ ቴውስቶ ቤዴራቴርትክላ አሳላ ካሽቆ እንኝሱ ካንትቲክላ ኢትዮጵያዳ ታሪኩ ምሁር ፕሮፌሰር ሪቻርድ ፓንክረስት አን ኢንትሮዳክሽን ቱ ሜዲካል ሂስትሪ ኦፍ ኢትዮጵያ ናው ምርምሪው እንጽቂዳ ጻፉ ንውስታ ቁንዚ ብራጊውላ ማሊስታያሱ እሽቆ እንያቆ ኪላ ወተቴ ቁንዚ ያቄንንስ ወቅትዳ ታልያኑ ኮንስላው ቴቪቪርኒስ አምሊው አርፊዳ ሻሲስቲለቃ ትካስ ትካሻይ ዶዝ ያቀውሳ ወተቴውሳ ክንትባቴ ኢትዮጵያ ሹ ቷታክላ ቴውስታሽቆ ያቄስኩ ዝቤናዊ ክምኒዳ ማልኛውላ ያቅትኛ ያሱ ኢትዮጵያው ዝብስ ሳቃሲቢ ከሳንቲ ሜኬስቤት እሽቆ ቁንዜ ቼፍኝ ይክላ ማልኝ ይዙኩ ያቅንስ አጌራዳ ኬፍቴኔ ቻኒስቶ ሲፕቱቃ ሌሊት ንቁዳድስ ኢትዮጵያዳ ቅሳንትካስታ ኬቤርስቱንኩ እስታንኩ ሜሳፍንትኩ ዜርካ ዳክላ ኬሴትስትን ዝብዳ ኬፍቴኔ ቻኒስቶ ሲፍሳሽቆ ኢትዮጵያ ዳክላ ሚንችካ ሹምካ አስታ መንግስት ገናስኩሳ አቆጊ ሲኩዋ ኒኛ ክቻዴስ ክላ ራስ ተፈሪ መኮነን አቁኪ ቀዳማዊ ኃይለ ስላሴስታ ኒቃ ወይዛሮ እቴጌ መነን አስፋው ቶኬምስታና ጋያኪ ራስ ተፈሪ ኩስታ ŋናቁ አኪማ ያጋሽንኩ ሊቫኖሳዊ ዶክተር ኡሳድ ቼባንኪላ ቁንዚስቲ ኪስቱንኩ ያጋኒስ ራስ ተፈሪ ኩሳ ŋናቁ አኪማው ድሳሾ አሙ ታሪኩ ድርሳንካ ካንትታና ሻሲስትሊኻ ትግራም ፕላስ ዳር ላንግታዴስ ዳር ትግራሴስ ታቂስቴ ዳሩ አርፊዳ ትግራሴት ዘጌር ካሳ እጅቕ እንሳቃሲቢ ዳሩ አርፊዳ ኬሴት ስትቋንስ ኢትዮጵያዳ ዳሩ ቁንዚስትንስ አቅስቱቋ። ዳራቴንስታው ሌሊትኩንኩ ሂስቶሪካላዎች ታሪኩ ጀሜርትንካ ዝኩን ተካንሳንኩ ነባርካ ዝኩና ናይጄሪያ ዳክላ ካንሳንኛ እንደ እንትና ካል የቅዴስ አንዴሳ ሜትሪስ ፍናንኛ እንታ ሌሊትኩንኩን ወረርሽኝ ካስታንኩ ቁንዚ ናትሽታው ሌሊትኩንኩን ሪውስ ምክንያት ሽንታው ቁንዚ አይ ለወረርሽኝ ተጆማ ሚንጭካ ኩ ያንጎ አናኝ ጉዝም ታሪክ ካንስቼ እንዳ ጊዝዳ ንጉስ የኩንዳስታ ሸቆንጎ ሌ ሜንችካ ይውደና ቁጥዳ ዝኩንኩ ሚኒስትርካ ጻፋንትካ ስታንኩ ሳንትካ ስልጣን ንካጂ ኩንዳስቴ ከማ ክሩን ኩክላ ዝኩኑ ሳበስታ ታሪክ እርዳቼ እኔ ባንታ ደሜካንሺ ክላ እንግዲህ አናኝ ጉዝም ንጉስ ላከ ወረርሽኝ ኬሴት ታኒ ዳረቴ ወይ አዋጅ ታቲያማ ውላጅ አቄ ዙራሙ ሬታንኩስስ አፋሙራ አፍዳኪ ዙሪ ዳኪ ዝቆሳ አዋጃ ታንኩስስ ዝቆሳ ካግ ኪራ ሶሬኖ ኛ ሻማጂ ታይንቴስ ናውሳ አዋጆ ጊርስታ ሻማ አንታኮ ታሪኩ ታምትኝ ዝቆ። ብላቴን ጌታ መርሴ ሐዘን ወልደ ቂርቆስ ለአርጋንቲ ዝቤን ቤናሱ ሜቫቺ እስታው ሜታፍዳ ጻፉን ውስታ ሳጋሲቢ ሲዚትካ ሻይደሽ ቻላ ኢትዮጵያውያንካ ክራንታክላ ምክንያታ ያጋ አዲስ አበባ ኬቴምዳይ ቪቺዳ ሲስቲሻይ አጌራቅ እን ሳጋሲቢስ ክርካ ዳር ትግራላንጋስ ሻይ ሲስቲላጋ ትግራም ፕላስ ሚንካ ኢትዮጵያውያንካ ክሩንኳንስ እንጌርክስ ሳንኩቱሳ ጂሚቴ ሴዋንታ አዋዥ አዊጅ ስትቆ እንዴስ ፋሌንጋ እንቲ ዊክላ ባየልታ ቺፍስታማ ሌሊትውንኩ ዙራ ሙርካዳ ኬበርስትንጎ ጄሜርስትቆ ዳሯቴን እንግሊም ትኛማ አዋቆ ዳክላ ሌሊት ኖቅ ዴስ ዝኮ። አዊው ሳካንትናኒ ኩትኔ እንዴስ ወሰው ታሪክ ዝኮ አማ የግስቴንኛ ዋ አዊ ዳ ምፕልታ ቃዳንኛ አቴን እንግላውኪ ዳርዳ ኒቪቲ ዳ ያስተቃላሲ ኩሉ ቺፉ አቴንሙ ባይላ ኡኪ ዴሲንኛ። አዊ ዳ ኮሚኒቲ ዳ ቁቻ አዊ ለምትታቀዳ ዝኮ ዋ መሺ የዎ ፕሮግራሙ ላ ዝኩኒ አክሬውላ ምግቧ ኪቴርሳን ኦ ኪምፕሎ የቆ ሰዘቀ ቴርሳን ስለቀ ምሽ ቴርሳን ኩያቁን ላ አንዳ ወልጂ ዳሸቅ ዳ ጋንዳ ስካዌ ዜኬታን እና አቴን ካማ ዜኬታን ማንታ ወሸው ላቴዋን ሲ ሸቅ ዳ ወሸ ሽንኬ ከቃቆች ወሸ አኔት ካውጅ ከመለ ሊው ሰቴዋን ሲ ሁላ አጅዝኮ ሰንኛ አቴን ካማ ቴርሳኑ ንኛክሶ ሁሉ ቺፉ ስካዌ ቴርሳን ሲ ስካዌ ምግቦ ስካዌ ቆስታስ ዘቆስታስ ቴርሳን ሶላ አቴኑ ባይላ ኦኪ ካልቸር ዝኮንኛ ገባቼኪ ምኖኪ ሙሬኪ ሜንቾ ዲቦኛ ጋኖኪ አቴኑ ካልቸር ዝኮና አንድ ዴ ሶላ ፍንዳ ዝኮ ኮሚኒቲ ሊ ኮሚኒቲው ካልቸር ሊ ምትሞያሞ። ዶክተር አናጋው መሀሪ፣ ዶክተር ክንፈ ገበየውስታ ዶክተር ዘርጋባቸው አስፋው ሱንኩ እክምኒክ ኡማይቴን እምፕልትስ ቴርሱኑ አውሮፓው ዝቤኑ ቼፍታ ላንጋሸት ክራሹቃስ አቴምስቶ ዘማኑዋል ኦፍ ኢትዮጵያን ሂስትሪ ዳ ጻፉኑስታ ሻሲስቲ ለጋ ትግራ ሱቂታው ኢንፍሉዌንዛው ጻቃሲቢ ክንትባቲ አባላምቲ ጊዝስ አግስቶ አሜሪካው ቫንዳር ቪልት ዩኒቨርሲቲ ሙራንካስ ያቁስ ወቅት ዳኪላ ላንጋንቲ አሌም ወሬም ካስንግታሽኑ ጊዝ እሽቆ ሊልት ሞቅ ጊዝስ ጻቃሲቢስ ያጋንኩ ክንትባንትካ ኪላ ምርምሪስ አግስቴካ ሻሲስቲ ለጋ ትግራ ሶቄታ ምሬታ ሜታስ ኬሴትስቶ ኢንፍሉዌንዛው ጻቃሲቢ እሳንስ ኬሴትስቶ ያጋችቆን ይውላ ናካሳቂስቴ አቀያሱ ቲኑ ፍታኔ ያገኝ ይጓያላ አውሮፓው ዝቤኑ ቺፍ ላንጋሼ ትግራ ላንጋ ምሬታ ሜታስ ይቪቺ አሌም አቡ ቋቺስ አንኮል ያጋሻይደስ ጃላ ያጋን ኩሳቆክላ ኩንስ ካላ ዜርፍዳ ቴዎስቱን ኩሰናትካ ምልጋታ ኑስታ ኢንፍሉዌንዛው ክንትባቲው ወይሚ ክብርናቲ ሜፍቴ አግታው ላይጉን እምፕልታ ቁንዚስ ቱስታውሳ ላካሳ ሸውቴ አግታኑ ላይጉንስታ መንግስትካ ቁንዜ ካላካልንግስ ኬፍቴኔ ትክቶ ኢስታውላ ይጓኒ ኢንፍሉዌንዛው ቁንዚ ኬሴትስትንግስታ ጋያኪ እንቁንዚስ ክርሙ ሜቴን ዴሜክን ይጓላኽ ቤደረው ዝቤንዳ ፌቴርስቶቅ ስፔኑ ጉኒ ሚንች አሌሙ ዙራ ሙሪዳ ወሬምስ ድኹንኩ አቅሬሽ ቻላ አቁኩ ስታ አቀያሱ አንኮሊዳ ቻኒስቱ ሲፍጹቅ አሜቺፍ ዳርዋር ፊዳ ታሪክስ ታክስታው ክላ ያጋ። ዳርዋር ፊዳ ኬሴትስቶቅ አግኝታ ኪላ ኢትዮጵያዳ ዳሩ ቁንዚስትንስ አቅስቴ እናግንስ ዳርዳ ሊሊትንኩ ዙራሙሪ ቺፍ አግስታንኩሳ ንንዴሽ ጀሜራማ ዙራሙሪ ታንኩት ካማጊ እኒኛ ታንኩቱን ኩሰታምካ ፍሽካማ ውታቂዳ ታንኬንግትንስ እኒሳ ጌርኮ ታክሳና ደስታስታ ባይልታ ቺፍ ስታማ አሜ ቺፍ ኢትዮጵያዳ ዙራሙሪ ቺፍ ዳራቴንስቱ ስታማጊ ታሚ ታንኪንትሙ ቴርትክላ ቴውስቴ አሜ ቺፍ ዳር ትግራ ላንጋስ ዳራቴንስቱስ እስታማጊ አቆስቴ። ዳርሚካሊ ሳቴንሞ ቤዚካሊ ካንትናኒ ደሚካ ወችን ሽክላ አንተ ቿስ ካንትናኒ ደሚካን ሽክላ ዳር እንግዲህ ካንትና ውስጥ ታጂ ሲዝኑ ትራንዚሽን ዝቋውኪ ወርፉኪ ስኝና ኛዋ እንዴት ፍናሸዊ ቸቂ ሼቆና እንቸቂ ቸቂኒ ዙራሙሪ ዳግዲ ቸቆዳ ሳትዳ ቸቂዳ ሳትዳ ኛ ሊሊቱን ኮይኪ ቤሴቁን ኩ ዝኮና ጎግል ስቱቅ ዝኮና ጥቅም ዳሸውትን ኩ መንች ካዳ ማቻ ትክልቲውኪ ካኒውኪ ክሚውኪ አማቺ ዘጉት ካሌና አኒ አዴብካ ኮፔ ካብዳ ርቻ አዊታሴ አዊ ፋው ወቅት ያንገሲኒ አዊታሴ እንዳዳው እምብሌፍሻዊ ቸገርታው ቁንዜጋዊ አንም ብሌፍሻው ንኛ አሳም ብሌፍሻው ተዳረቻኑ ጻማ ቴሬ ካማን ኛ ዝኮ ሰውላጂ እንዳ ዙሪ ዳቺ አብጂ ዳቺ ዝኮ ሳ ታይንታ ነ ኩፕ ካማን ኛ ታይንታ ከምዳረቻኑ እንሳ ሸው ሰውላ ሪሙቭ አቻና ቁጭ ጌዋናና ስካዊስ እንደገና ዙራ ሙሬኛ ሳንኩሳ ነው ዲብዝኮ ቸዋስ ምሽክል ዳረይ ቸዋን ዳዳራጋዳ ካንቴኔ ዶራው ሰቴ አቴናንኩ ያቃችሁን እንዳ ነው ስራ ቆደምን ቾ እንዳ ወቅተኛ ኖራ ደስኪቻ እኒውሳ እኒ ፌሬስካ ዶሮ በቅሎት ሲካው እንተል ኩንጂ ቆሩስታዊ እንዳ ንቆሩስታው ሳጂራሱ ዳማሲ አቴን ሲያካናኒ አቴን ካብዳ ለቻን ስግላ አቴን ካማ ይኩኑ ዳቻኑ ዳ ጋትነኛ አትሽታ መፍሻታ ቴ ካበኛ ኩንጂ ደስኒ በቅሎ ፌሬሶ ዶሮርኛ ካላ ካልጋኑ ካልቸር ክላ ዝኮ ሽንቼ ጂቴ ኬምስታን ክላ ቃ ካንስቴኛ ቅንታቸው አንዴስ ድምቀን ሽክላ ውታሪው ሰካንትራን ደኔካ አንዴ ሜንቾ ጂዞ። አቼት ስናውኪ ዳርሚካላ ስታማ ቀደሙን ሸጊዞኒያ ቅዲሊቱስ ባልታጥላ ኬቨርሴ ናውኪ አቼት ስን አቼት ካዊ ስትሳማ አሳቼኛ ታንኩሳማ አቴናማ ክምካ ቻቤል ሙቴር ዝጎዋ ክምካ እንዴት ስናው ዳይሽኑ ውታቂዳ አውኪ ሞሬትራ ኩፔ ከመጅን ኩያምሲ ዳርቻን ውታቂ ዴሲ ናክ ካጋማ ጊያምሲ ውታቂ ዴሲ ምን ሾሚታን ይስኛ ቃሳ ምን ሾ ዝኮ ሳውቲ ክምካ ከለሊት ቁንጂ ሜቲታ ዳርቻን ክምካው ሰቺቼ አቴን ካማ ሊቱን ኩኒ ዳክተር ካኦጀ ቁንጂ ጋን ኩዴስ ካላ ካለኛ አቴን ካማ ቴኬምስታና አንዲዳ አቴናን ሲሲና ካ ይቱን ኩሪቹዋል ካ ይዝኮና ና አጋጣሚ ተዳርሚካዊ ና ዱሪያ ሬዳው ዝኮ ታያ ታያ ዝኮ ቡኖ ጀፈርስን ዝኮ አንዳ ወጣ ከደቸ ከመከምካ ሊክማኒ አብሮ ያካማ ሰይጣንና አንስቴ ከምክምካ ከለቻ ከምካው ሳቤ ቹዋሲ ዳርቻን ከምካ ሊድክም ከምካ ሜቲን ተና ከምካው ሳብቴ ቺቴ ቆርቴ አቴን ካማ ቻቤላን ናሌ ማዳ ቴንዳ ፌቴርስቱንኩ ታቃሲብካ ሚንችካ እንሂክላ ቱስቲስ ዝቤናዊ ክምኒው ከንተባቲ ቴርታማ ካላካልንስ ካሊስቱንኩ ያጋኒስ ፌያፌ ካማ ደሚካ ውላስጊ ፋይታው ሰላካሳ ታቃሲብካ ቼፍንስ ካሊስታያላ ሚንቻ ቆሳ ዝኩኔ ስንክርንግደሽ ጀሜራማ ይወቱ አቲስንጊ ይቋላ ዓለም ዳሸዋናኝ ግዝሚ እንግዲህ ሜንቾ ይዞ እንቁንዚ ቲካው ሸው ሳቁ ፖክሴ ቴኔፌስተስ ቴኔፌስና ኩሳ ካልካ ቲካው ቁንዚ ሸው ግዲ ስፓኒሽ ፍሉ ወደ ጆ ወኒ ጆና ዳውላር ኮሮና ታጅኛ ፓንደሚክ ያምስ ያው ኤች አይ ቪ ታጂ የወግ ስፔሲፊክ ጊዜ ግን ውላጅ ዓለም ኳክ ናውስ ተካልቸር ታናውስ ተካላ ካልኛ ኢትዮጵያ ዳከላ ገለም ተቴ ከምዳር ቴካ ሜንቺ ሲዌካ አንዴ ስንራኮ ነኬታማ ጃካሱ ቁንዚ ነኬታማ ጅንኬታማ ጃካሱ አከ ቁንዚ ዙራሙር ዳጅኮ ታይም ታማ ጂካሳኒ ኔኬታማ ጂካሶና አንዳራ ያው ባይል ያማ ጂንቶ ሜንቺ ዳጀር ሜንቺ ካዳጀር ካዳ ካልቸር ያማ ጂንቺ ዳር ሲታተን ከማ ሜንቺ ዳብቺ ዳ መንግስቱ ሳኪሱላ ኬቴማ ራሳ ናምሲን ሲታን ስካንስቴ ግን ኖሽን ኮሚኒቲ አንደስና ካልቸር ዝኮ ግን ዓለም ውሳና ልብሳጃ ሳሳብን ይጉሳ ሜንቺ ዚ እምብል ዝቬንዳ ፌቴርስቶ ታቃሲቢ አንጊ ዝቬንዳ እሽንኩሳ አቆስታ እንቲታኪ ናኪኒ ዝቬንዳ አግስተናጋሳ እኖጂ ዳክላ ላጌኖ ፌቴራማ ካስንግስታ ሊሊቴ ታክስቶ እያማ ፌይን ይጓላቅ አንጊዝቤን ታክስቶ ቺፍ እንጊዝቤንዳ ቴውስቱንኩ ቴውካስታ ታቃሴብ ካጊ ታክስታና ናካ ዳር ትግራላንጋ ኢትዮጵያዳ ሊሊቲ ታክስ ትኩያንግስ እንጊጌር ክስክላ ሚንች ባይላውካ ቴውካጊ ቴውስታና ስፓኒሹ ኢንፍሉዌንዛ ቁንዚክላ እምትናማ እንጌርክስ ታክስትን ይጓላቅ ካላካልኛ ቁንጀ ካላካልኛው ሜተርካ ዛውቺ ሴልካ ዝኩ ናኒ ሴልካ ነው እንግዲህ ካሊናው ረስናና ምርምር የሆናና ሳይንስ ደጌፍትና እንጂ ቴኬምታን ኩካ ናራስካሪን ደቆ ዝኮና ጋማንሲ ግምሲ ሽንቺ ከበጁ ምናምን ናኩሜንቻ ካንካ ሰርካ ታክካ ዝኮና ጋም አኒኛዋ ምርምር የተ ካንታን ኳቄ ቱስታን ኳቄ ሳይንስ ኳቄ ዳርማይክ ዝኮት ኮንተንቲ ዳርማሲ ቴኬማውና ሳይኛ ሳይንስ ሳንቴ ከማ ማራማርኛ ከማንኛ አገራትኪ እንጥልታ ከስያው እጆ ፈሻንታ የማርተኛስ ነኛ መላጋቶ ይመስፋቱ።